ହାଏ, ଜୟ ମା ସମଲେଇ। ତ ଫେର୍ ଗୁଟେ ନୂଆ ଭିଡିଓ ବାମରା ମକର ମେଲାର ନେଇକି ପଲେଇ ଆସିଛେଁ। ତ ଆଜ୍ ବେଶୀ କିଛି କୁହେନି, ଚલો ଭିଡିଓ ଡାଇରେକ୍ଟ ଦେଖାବି। ତ ଚલો। ଜାନୁଆରୀ ମାସ 14 ନୁ 20, କେନ୍ତା ସଜବାଜ ଦେଖ ଦେଖ ମକର ଡାଳେ। ଜାନୁଆରୀ ମାସର 14 ନୁ 20, କେନ୍ତା ସଜବାଜ ଦେଖ ଦେଖ ମକର ଡାଳେ। 2 ବଛର ହେଲା କରୁଣା ସାହାଯ୍ୟ, ଇ ସାଲେ ନେମା ସବୁରି ମଜା। 2 ବଛର ହେଲା କରୁଣା ସାହାଯ୍ୟ, ଇ ସାଲେ ନେମା ସବୁରି ମଜା। ତରସି ଯାଉଛେ ମନ ଦେଖବାକେ। ଚାଲ୍ ଯିମା ବାମରା ମକର ଦେଖିକେ। ଚାଲ୍ ଯିମା ବାମରା ମକର ବସିକେ। ଚାଲ୍, ଚାଲ୍, ଚାଲ୍ ଯିମା ବାମରା ମକର ଦେଖିକେ। କେତେ ଔଷଧ ହେସି ମନ, ଆଇଲେ ସଂକ୍ରାନ୍ତି ଦିନ ଦେଖବାର୍ ଲାଗି ହରିହର ମିଲନ। କେଚୁପାନି, ଧବଳେଶ୍ୱର, ଜଗନ୍ନାଥ, ଗୋବିନ୍ଦପୁର, ମକର ବସା। ଭିଡିଓ କେନ୍ତା ଲାଗଲା କମେଣ୍ଟ କରବ ଆଉ ସବସ୍କ୍ରାଇବ୍ କରବାର୍ ଲାଗି ଭୁଲବନି। ତ ବାଏ ବାଏ।